ອ່ານໜັງສືຕໍ່ນະຄັບ. ຄວາມປະທັບໃຈແລກພົບ. ມຸມນີ້ດີກວ່າ ຈັ່ງຂາວ. ຄວາມປະທັບໃຈແລກພົບ ໝາຍເຖິງຄວາມປະທັບໃຈຕໍ່ຜູ້ຄົນ ຕໍ່ຄົນຜູ້ໜຶ່ງໃນຄັ້ງແລກທີ່ໄດ້ພົບກັນ ແລະ ເປັນຕົວບົ່ງຊີ້ວ່າ ຫຼັງຈາກນັ້ນເຮົາຈະມອງຄົນຜູ້ນີ້ເປັນຄົນແບບໃດ. ທຳໃຫ້ບາງຄັ້ງເຮົາບໍ່ອາດມອງເຫັນຕົວຕົນທີ່ແທ້ຈິງຂອງອີກຝ່າຍໄດ້ ເພາະຄວາມປະທັບໃຈແລກພົບນີ້ເອງ. ສະໄໝບູຮານມີເລື່ອງເລົ່າກ່ຽວກັບເລື່ອງນີ້ຢູ່ວ່າ ເຖົ້າແກ່ຫຼິນ ໂອ້ຍ ບໍ່ແມ່ນອ່ານແລ້ວບໍ່ບາດນີ້? ເຖົ້າແກ່ຫຼິ ເປັນເຈົ້າຂອງຂອງຮ້ານຂາຍຢາ ຂະນະທີ່ເຂົາກຳລັງຂົນວັດຖຸດິບຢາເຂົ້າຮ້ານ ແລ້ວຜູກລາທີ່ໃຊ້ຂົນຂອງໄວ້ໜ້າຮ້ານ. ພໍຂົນຂອງເຂົ້າຮ້ານເສັດ ຍັງບໍ່ທັນໄດ້ຫັນໄປກຳຊັບລູກນ້ອງໃນຮ້ານ ກໍພົບວ່າລາທີ່ຜູກໄວ້ໜ້າຮ້ານນັ້ນຫາຍໄປແລ້ວ. ເຖົ້າແກ່ຫຼີສົງໄສວ່າເຈົ້າໜຸ່ມຮ້ານຜ້າທີ່ຢູ່ຂ້າງໆເປັນຄົນຂະໂມຍໄປ ເພາະເຈົ້າໜຸ່ມຄົນນີ້ມີຖານະຍາກຈົນ ອາດຂະໂມຍລາໄປຂາຍກໍເປັນໄປໄດ້. ເມື່ອຄິດໄດ້ດັ່ງນັ້ນແລ້ວ ດັ່ງນັ້ນ ເຂົາຈຶ່ງເລີ່ມສັງເກດເຈົ້າໜຸ່ມຮ້ານຜ້າ. ເມື່ອສັງເກດກໍເຫັນວ່າ ການພູດການຈາ ສາຍຕາ ແລະ ທ່າທາງຂອງເຂົາເໝືອນຫົວຂະໂມຍທີ່ຂະໂມຍລາຂອງຕົວເອງໄປມາກ. ຍິ່ງດູຍິ່ງເໝືອນ. ເຖົ້າແກ່ຕັດສິນໃຈວ່າ ຖ້າຜ່ານໄປຫຼາຍວັນແລ້ວ ຍັງຫາລາຍັງບໍ່ພົບ ເຂົາຈະແຈ້ງຕຳຫຼວດໃຫ້ມາຈັບເຈົ້າໜຸ່ມຄົນນີ້. ສອງສາມວັນຕໍ່ມາ ຊາວນາຄົນໜຶ່ງຈູງລາຂອງເຖົ້າແກ່ຮ້ານຂາຍຢາກັບມາຄືນໃຫ້ ແລ້ວບອກວ່າ ກ່ອນໜ້ານີ້ບໍ່ກີ່ວັນ ລາໂຕນີ້ວິ່ງໄປທີ່ບ້ານຂອງເຂົາເອງ. ເມື່ອເຫັນເຂົາກໍຮູ້ວ່າມັນເປັນລາຂອງເຖົ້າແກ່ຫຼີ ທີ່ຊື້ວັດຖຸດິບຢາຈາກເຂົາໄປ ແລະ ເປີດຮ້ານຂາຍຢາຢູ່ລິມຖະໜົນ. ແຕ່ເພາະເຂົາກຳລັງວຸ້ນຢູ່ກັບການທຳນາ ຈຶ່ງນຳລາມາຄືນໃຫ້ໃນອີກສອງສາມວັນຕໍ່ມາ. ຫຼັງຈາກເຖົ້າແກ່ຫຼີຫາລາຂອງຕົວເອງພົບແລ້ວ ຈຶ່ງສ່ອງສັງເກດການພູດຈາ ສາຍຕາ ແລະ ທ່າທາງຂອງເຈົ້າຂອງໜຸ່ມຮ້ານຂາຍຜ້າອີກຄັ້ງ ກໍພົບວ່າເຈົ້າໜຸ່ມຍັງບໍ່ມີທ່າທາງເໝືອນເດີມ. ຍັງມີທ່າທາງເໝືອນເດີມ, ແຕ່ບໍ່ວ່າຈະມອງຈັ່ງໃດ ກໍດູບໍ່ເໝືອນຄົນທີ່ຈະຂະໂມຍຂອງໃຄໄດ້ອີກຕໍ່ໄປ. ເຖົ້າແກ່ຫຼີຄົນນີ້ເກືອບຈະໃສ່ຄວາມເຈົ້າໜຸ່ມຮ້ານຂາຍຜ້າ ເພາະຄວາມປະທັບໃຈແລກພົບດ້ານລົບທີ່ມີຕໍ່ເຂົາແລ້ວ. ການທີ່ເຖົ້າແກ່ຫຼີສົງໄສເຈົ້າໜຸ່ມຮ້ານຂາຍຜ້າ ເພ ເພາະປັກໃຈເຊື່ອໃນຄວາມຄິດເຫັນຂອງໂຕເອງ, ແມ້ສິ່ງນັ້ນຈະໄມ່ໃຊ່ຄວາມຈິງຢ່າງທີ່ເປັນໄປກໍຕາມ. ແຕ່ຜູ້ຄົນມາກມາຍຊອບຟັງເລື່ອງລາວຈາກປາກຄົນອື່ນ. ເມື່ອຮັບຟັງແລ້ວກໍຕັດສິນຄົນອື່ນຜູ້ນັ້ນຈາກສິ່ງທີ່ໄດ້ຍິນມາອີກທີ. ການກະທຳເຊັ່ນນີ້ຊິເຮັດໃຫ້ເຮົາມີອະຄະຕິ ແລະ ປັກໃຈເຊື່ອໃນສິ່ງທີ່ຜິດໄດ້. ຂະນະດຳລົງຊີວິດຢູ່ໃນສັງຄົມ, ພວກເຮົາກໍຄວນເອົາຊະນະຄວາມປະທັບໃຈຄັ້ງແລກໃຫ້ໄດ້. ວິທີຈະເອົາຊະນະຄວາມປະທັບໃຈແລກພົບທີ່ດີທີ່ສຸດຄື ຕ້ອງທຳຄວາມຮູ້ຈັກໃຫ້ຄົບທຸກມຸມ, ສຶກສາອະດີດຂອງເຂົາ, ມອງຢ່າງພິຈາລະນາ. ເມື່ອທຳເຊັ່ນນີ້ແລ້ວ, ເຮົາຈະຮູ້ຈັກຄົນຜູ້ນັ້ນໄດ້ຢ່າງແທ້ຈິງ. ການດູຖູກຜູ້ທີ່ຍັງບໍ່ປະສົບຄວາມສຳເລັດ. ຊີວິດຄົນເຮົາບໍ່ໄດ້ໂລຍກີບກຸຫຼາບສະເໝີໄປ ແລະ ມີທັງຊ່ວງເວລາທີ່ຕົກຕ່ຳ ແລະ ຊ່ວງເວລາທີ່ປະສົບຄວາມສຳເລັດ. ຜູ້ທີ່ຢູ່ໃນຊ່ວງເວລາປະສົບຄວາມສຳເລັດຈະໝັ້ງຄັ່ງລ່ຳລວຍ, ທຳສິ່ງໃດກໍສຳເລັດ, ສ່ວນຜູ້ທີ່ຍັງຍາກຈົນຂຸນແຄ້ນຈະກຳລັງຢູ່ໃນຊ່ວງຕົກຕ່ຳ, ທຳການສິ່ງໃດກໍເປັນໄປ ກໍບໍ່ເປັນໄປດັ່ງຫວັງ. ຜູ້ທີ່ເກີດພ້ອມກັບຄວາມໝັ້ນຄົງ ແລະ ອຳນາດ, ບາງຄົນກໍຊື່ນຊອບອຳນາດ, ລັງກຽດຄວາມຍາກຈົນຕົກຕ່ຳ ແລະ ດູຖູກຜູ້ທີ່ໄດ້ປະສົບຄວາມສຳເລັດເຫຼົ່ານັ້ນ. ຈູໄມເສີນ ຊາຍລັດຫວູໃນສະໄໝລາຊະວົງຮັນ ເປັນຜູ້ໃຝ່ຮູ້ໃຝ່ຮຽນ, ເຂົາຍັງຊີບດ້ວຍການຕັດໄມ້ຂາຍເປັນຟືນ. ບາງຄັ້ງເຂົາຈະທ່ອງໜັງສືໃນຂະນະແບກໄມ້. ພັນລະຍາທີ່ເປັນຍິງແຊຊຸຍ ຮູ້ສຶກອັບອາຍຂາຍໜ້າມາກ ຈຶ່ງຖິ້ມເຂົາໄປ. ຈູໄມເສີນຍິ້ມພາງກ່າວວ່າ ຕອນນີ້ຂ້າອາຍຸ 40 ກວ່າປີແລ້ວ, ພໍອາຍຸ 50 ຂ້າຈະຕ້ອງລ່ຳລວຍແນ່ນອນ. ເຈົ້າມີຊີວິດລຳບາກມານານ, ຂ້າໝັ້ງຄັ່ງຂຶ້ນມາເມື່ອໃດ ຊິຕອບແທນເຈົ້າຢ່າງແນ່ນອນ. ພັນລະຍາເຂົາຕອບກັບດ້ວຍໂທສະວ່າ ຄົນຢ່າງເຈົ້ານະ ມີແຕ່ຈະຕ້ອງອົດຕາຍຢູ່ຕາມຄູຄອງນີ້ລະ, ຊິໄປລ່ຳລວຍໄດ້ຈັ່ງໃດ? ຈູໄມເສີນຢື້ພັນລະຍາໄວ້ບໍ່ສຳເລັດ, ຈຶ່ງຕ້ອງຍອມໃຫ້ພັນລະຍາແຕ່ງງານໃໝ່ກັບຊ່າງໄມ້ແຊຈາງ ຜູ້ມີຖານະການເງິນໝັ້ນຄົງ. ຫຼາຍປີຕໍ່ມາ, ໃນທີ່ສຸດ ຈູໄມເສີນກໍສອບຜ່ານຈໍຫງວນ ໄດ້ຮັບວຸດຈິນຊື່ ຈິນຊື່ ແມ່ນບໍ່? ຈິນຊື່ ຫຼື ບັນດິດຂັ້ນສູງ ແລະ ໄດ້ຮັບແຕ່ງຕັ້ງເປັນໄທໂສ ຊຶ່ງເປັນຕຳແໜ່ງຂອງຂຸນນາງລະດັບສູງ. ເມື່ອອະດີດພັນລະຍາຂອງເຂົາໄດ້ຍິນ, ເຂົາກໍຮູ້ສຶກຕື່ນເຕັ້ນມາກໃຈ, ຄິດວ່າການໄດ້ເປັນຮູຍິນຂອງຂຸນນາງໄທໂສ ຈະຕ້ອງມີຊີວິດທີ່ສຸກສະບາຍຢ່າງແນ່ນອນ ແລະ ຈະທົນຢູ່ເປັນພັນລະຍາຂອງຊ່າງໄມ້ຕົວກະຈ້ອຍລ້ອຍໄປທຳໄມ? ດ້ວຍເຫດນີ້ເອງ ເທີຈຶ່ງແກ້ງທຳເປັນສິ້ນໄລ່ໄມ້ຕອກ, ປ່ອຍຜົມກະເຊີະກະເຊີງຫຍຸ້ງເຫຍິງ ແລ້ວໄປຍັງບ້ານຕະກູນຈູ, ຄຸກເຂົ່າຂໍຮ້ອງໃຫ້ອະດີດສາມີໃຫ້ອະໄພ ແລະ ຫວັງຈະໄດ້ກັບໄປຢູ່ດ້ວຍກັນອີກຄັ້ງ. ຈູໄມເສີນຄຸ້ນຄິດແລ້ວທຳໃຫ້ຄົນ ຖືນ້ຳສະອາດມາໜຶ່ງຖາດ ເທລາດລົດບົນພື້ນ ແລ້ວກ່າວກັບແມ່ນາງຊຸຍວ່າ ຕອນຂ້າຂໍຮ້ອງເຈົ້າ ຂໍໄມ້ໃຫ້ເຈົ້າໄປ ບອກໃຫ້ລໍຈົນຂ້າລ່ຳລວຍ ແລະ ຈະຕອບແທນເຈົ້າແນ່ນອນ. ຕອນນັ້ນເຈົ້າພູດກັບຂ້າວ່າອະໄລນະ? ການທີ່ເຈົ້າກັບມາຫາຂ້າໃນວັນນີ້ ຖ້າເຈົ້ານຳນ້ຳສະອາດທີ່ລົດລົງບົນພື້ນດິນຂຶ້ນມາໄດ້ໄວ້ບົນຖາດນ້ຳເຊັ່ນເດີມໄດ້ ຂ້າຈຶ່ງຈະຍອມໃຫ້ເຈົ້າກັບມາຢູ່ຂ້າງກາຍຂ້າ. ເມື່ອແມ່ນາງຊຸຍໄດ້ຍິນຈຶ່ງໜ້າແດງ ຈົນທຳໃຫ້ໃບຫູແລ້ວຈາກໄປ ຈົນເຖິງໃບຫູແລ້ວຈາກໄປ ດ້ວຍຄວາມອັບອາຍ. ຈະໄດ້ເຫັນວ່າການດູຖູກຜູ້ທີ່ຍັງບໍ່ປະສົບຄວາມສຳເລັດເປັນວິທີມອງຄົນ ແລະ ໃຊ້ຄົນທີ່ຜິດພາດຢ່າງໃຫຍ່ຫຼວງ. ສ່ວນນ້ຳໄຫຼໄປທາງທິດຕາເວັນອອກ 30 ປີ ແລະ ໄຫຼໄປທາງທິດຕາເວັນຕົກອີກ 30 ປີ ເປັນການປຽບທຽບວ່າທຸກສິ່ງລ້ວນບໍ່ທ່ຽງ, ມີຂຶ້ນກໍຕ້ອງມີລົງ, ວັນນີ້ອາດຈະຍັງລົ້ມເຫຼວ, ແຕ່ພຸ່ງນີ້ອາດຈະປະສົບຄວາມສຳເລັດກໍເປັນໄປໄດ້. ຈຶ່ງບໍ່ຄວນລັງກຽດດຽດສັນຜູ້ທີ່ຕົກທຸກໄດ້ຍາກ, ບໍ່ຄວນມອງເຂົາດ້ວຍສາຍຕາດູຖູກ, ແຕ່ຄວນຈະຍື່ນມືເຂົ້າໄປຊ່ວຍເຫຼືອດ້ວຍຄວາມເມດຕາຕ່າງຫາກ. ໄວ້ມື້ອື່ນເນາະ ຄ້ານອ່ານ ອ່ານສາມມື້ໜ້າຊິເບິດເຫຼັ້ມ.